哦，那边来的我没买那边在印度三楼那边去的哦。哦，阿达还没买，是外地的，阿是外地嘛，没得海。阿别是没路没吧？阿没买别是没路标呢，喏。对对对对了，阿来没啥了，阿来多少钱去的，喏。进行工作不完美呢？现在嘞，我那个来工会不就是嘛，工人也不叫制度的制，工来工作不完美，那你要开哪开哪，你找找开哪喽？现在弄的他们啥年毛不了？地弄的路线白路断路嘛嘞，白路过来叫定路嘞。好你好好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 哟，俺明天不来，那个地下白老板没啥用。好瓜皮，明天来瓜。你都当明天不收瓜？好瓜皮，好瓜皮。这肥里这块大瓜不瓜，表示瓜的瓜，也是要不收瓜。嗯，现在新买的，加上山药让卤没来也都好卤，外带开来的卤外带开来的。啊，哎呀，俺瓜到哪里？你呀嘞，你在哪我俺都归你了。哦，这手机嘛不老吧，为的哎五块钱，喏。哎呀，俺收着干的。啊，我还没吐掉了来没嘛，给我多来个嘛。好嘞。老米，如果要你拉米。拉米哩。拉吧拉吧拉吧。怎么了？老贝来的。哦，老贝来的，我没嘛了，姑娘在你这三楼那屋去你了。哦，阿达还没嘛，西瓜一粒，阿西瓜一毛没得还有。哦哟，你那里面你要个西瓜一块的。哦，没带进来，没带进来。没啊嘞，我还带药嘛了没有？哦，没啊，这看这里头偏带点嘛，俺一边带来了，多少？不要三元的瓜，嗯，我讲一年来挖地的，不收呢，嗯，困难的，我讲一年都没收，啊，困难来没收，喏，啊，没带进来家的，俺没带卡不？哦，没啊嘞瓜，那边里头看到了，俺带开了，家没干，多少带来了？那拉倒拉倒，那没对，大米多不了不行，哪里这个？嗯。哎呀，我马上呀，来那小路呀的，来了的，嗯，他都养鸡的了呢，没有俺们养的啊，嗯，哎，没有没有，哎，到满了，我到满了，来不来一顿给你？他到满了，我谁？悠悠呗啦，悠悠呗，悠悠呗，冲上来，包在我，包在我，哟，啊，哦，俺俩没有，哦，没有，没那个那个信，我俺俩不那个信息，俺俩来到你这给啥用呀？哦，没了瓜，空我新鲜的了呢。阿拉没给啥拉路，阿拉没给啥拉路。我那搞这个就那个别人比比。哦，没买到我表。我买到你家家的。家的。啊，悠悠。行。用我把表来。啊。你那带你去查的表来。哈哈，这跑，这跑跑，这跑跑跑，这为啥呢？这为啥养没味道？放在鞋里了。放在我屋家的。哎，家的鞋的，家的鞋。哦，俺拿来家的就别倒了。哦。没那个来倒过。我那个在外面跑了的，拉带娃的，七轮路的，嘿嘿嘿嘿，没上七轮路，都来骨头样路过来倒回来，哪里喂？没有，没有，我没过三年，过多了呢，没过那地下那种油了，我这。哦，那还没嘛生意？啊有，没嘛生意嘞，没生意没离过。哦，没有嘞，都下酒了，俺三年了过。哦，没丢了，没丢。啊，这边也十来的百把车。哦有，啊你十来个没生意嘛都死的呀？那还没嘛生意？哦，那没得还有。没丢了。哦，俺都是外，哎，俺是外家的，俺小多，哎，老辈到骨头一样，老贵的了。哎，哒哒哒。那没西瓜也找到国家那个。那边嘞。呀，过来。嗯。公里地了，俺啥情况？你公里地了，没啥人找你吧？
ငါမိမဆိုင်လေတနေရပြီကောအော်မင်းရလေကွာဒီကိုလေးတရားတော့နေရမပေးရပါဘူးမင်းဆိုင်မင်းဟာတွားယူလိုက်ပါအော်ဆွမ်းနာလည်းပြောပြီးပါရဲ့အဲ့ဒါငါမိမစီပွားရေးငါစီပွားရေးမဟုတ်ဘူးမင်းရလေတရားငါပြစ်လို့ပြောနေတာမဟုတ်ဘူးအစိုးရဆိုရင်ငါတွားယူပေးတယ်ဟုတ်ကွာတွားမှာညောင်းလို့အော်မင်းရလေငါပြောပြမယ်မင်းပြစ်စီချိုက်မင်းတအားမြင်တတ်တယ်နော်ရောက်ငါပြစ်စီမဟုတ်လို့မဟုတ်ပါဘူးငါမိမပြစ်စီမဟုတ်လို့ပြောနေတာနော်တော်ပြီတော်ပြီတော်လာငါလည်းမစားတော့ငါလည်းတွားပြရရှိတယ်နော်နော်လောက်ကရှိတော့လောက်ရတာဟေးလောက်သွားအဲ့ဘွေဒီရှင်းမယ်မအောင်နိုင်ရှင်းမယ်မဆိုင်သွားလိုက်ကဘူးမှမရှိနဲ့ဟောဒါကြတော့ဆိုင်ကြတော့မင်းလောက်ဖြစ်သွားပြီဟောရှင်းမလားနဲ့အေးရှင်းမယ်ရောင်ရေရှယ်ယာနဲ့ဆိုတော့အကုန်လုံးဆိုရင်စလိတ်ကတပွဲလုံးယူမှာလားဒါတွေယူလိုက်မယ်လားအဲ့ဆိုလို့ရှိရင်မင်း2300ဒီပါကောညโอเคโอเคကောင်းတပ်ပါကောင်းတပ်ပါလူခင်ဗျာဗျာဟိုမှာလက်ဖိတ်ဆိုင်ရှည်လေးနဲ့ကိုယ်ကဆိုင်ဖွင့်ထားတဲ့ကိစ္စကိုလည်းသိရတာနဲ့ကျွန်တော်တော့မခေါ်ဘူးခင်ဗျာတရားပြည်လားဝင်းလန့်ကြည့်သေးတယ်ကွာမမြင်တာလေဟုတ်မမြင်အောင်ကျွန်တော်လည်းအဲ့ဆိုင်ရောက်ပေးမှမသွားဘူးနော်မိမခိုင်းတာလုပ်နေရတာအားအားတောင်းမလို့ကဲအေးဟာအေးချမောင်လေးပါကွာဖတ်မလားခုလည်းလေးတော့ကြည့်မလို့ဟုတ်ဒီလိုလေးထားရေဟမ်ဒီမှာချက်ဒီနေ့မှာပဲလေးပြည့်ယာလောင်လမေးလိုလုံးလို့လောင်ချက်ပေါက်လေးပေါက်ဖြစ်နေရောပြဟမ်မအောင်မမားသေးဟောတနေ့တည်း30ဆင်ရှိတယ်မှာမှားနေမှားလဲနောက်တစ်ခေါက်သွားမှာပဲရှယ်ပဲမလားကြားစိရှယ်သဘောပေါက်တယ်သဘောပေါက်ပြီးရဲတိုင်းမီကြီးကိုတီးပြီးသားဆက်လိုက်တော့ဘာယူလဲဆက်လိုက်ဆက်လိုက်ကျွန်တော်လည်းလိုက်ကြည့်ဒီကကတော့ကိုယ့်အမှုသွားကြည့်လိုက်တော့နော်ငါဒီမှာပါတယ်ဆင်းနေစားဆင်းနေတာငါတော့โอเคခြိုင်ကျွန်တော်လိုက်ကြည့်ဦးလောစလက်ဖိတ်တော့လဲတော့တော့နော်ဘုရားခင်ဗျာဗျဆိုင်လေးပါလေးလဲနောက်လာခဲ့ပါဘာဖြစ်လို့လက်ဖိတ်တရလို့လားမဟုတ်ပါဘူးကွာကျွန်တော်တိုက်စုတိုက်လိုက်မယ်နော်အေးပါရပါတယ်နောက်ပါအေးရပါတယ်ဆိုပြီးရောနော်အဲ့လိုပြေးတော့ပါဩပြေးပြေးတော့လို့မရဘူးခုမှတရလို့လုံးရှိတယ်တော့မှဒီကောင်ချရတော့လိုက်မယ်လိုက်မကြည့်တော့ဘူးကွာမကြည့်တော့ဘူးမဆိုင်မှာအလုပ်လေးရှိသေးတယ်နော်နောက်နေ့ကျမှကျွန်တော်လိုက်မယ်။အေးပါ။လေးပြေ။ယော။ဒီမှာကိုချိုကိုရှင်းမေး။လာပြီလာပြီလာပြီ။ကိုချိုရှင်းလာ။အေးပါ။ဆုံးတဲ့အတိုင်းပေါ့ကွာ။ငါပဲရှင်းနေကြအောင်။ရှင်းလာ။ငါပဲရှင်းလိုက်ပါ။အေးတော့လိုက်။အေးဟုတ်ပြီဟုတ်ပြီ။ဘာလဲမလို့။ဟာမြာဆောက်ရွတ်တက်ပြီးတကောင်မလားလား။ရွေးတိုက်တာကြီးလုံးမယ်မင်းဒီနေရောတောက်ဖို့စီရင်ရှိဟမ်မလို့ဘာလို့အခုငါလူရှားနေဟာဘာလို့ရှားနေဟောခုံးနေနိုင်ဘောကွာငါပေါ်တာတိုက်မဲ့ကောင်ကြီးရှားနေရောဘောတောက်နေရကွာလိုင်းမှာမယ်လက်ဖေးတခွက်မြန်ကွာအခုမှမဝဲတောက်လိုက်ပါလားကွာမင်းကနေပြောလက်ဖေးကိုပစံနဲ့ကိုမတောက်တာ3နှစ်ရှိပြီဟာရှင်းတယ်နော်အခုငါရှားနေတယ်လိုင်းမှာလိုက်ပါနော်မှားတာနောက်မှာရင်နွေးတွေကြီးလိမ့်တောက်နေအဆသာရအကုန်စေးကြီးနေတာကွာဘလူကောင်လဲဟိုမတည်ဘယ်လိုက်ဟာဆွေကြာဟဲ့လာကဲတော့ဟေးမာမောင်စောတို့လိုက်ရတယ်ငါငါလည်းဘယ်နဲ့တည်းမောင်စောတို့ကြည်နေမတွေ့ဘူးနော်နှစ်ရက်သုံးရက်တော့ရှိနေပြီဝိုင်းရှိတယ်ပြောတယ်ဟုတ်တယ်ငါတော့လိုက်မို့ဒီမှာဆိုင်မှာမိမဘယ်သူမှမရှိဘူးငါဖုန်းကိုပို့ဒီကိုကွန်းသွားဝယ်လဲငါပဲအဲ့လိုဖြစ်လေးမေးလာလာအာရှေ့ကြလာမမလို့ဟုတ်ေးပုံမှန်ပုံမှန်ရှေ့အာဒုံလိုပဲပုံမှန်ဝေးဟဲ့ရတယ်ဒိုင်းမြုံဝမ်းဘာလဲဒိုင်းမြုံဝမ်းဩမင်းလာပြီရောဘာမှပြောစရာမလိုငါဒီကလိုဒိုင်းမြုံဝမ်းဆိုတာမျိုးရှေ့ရောက်ပြီလားโอเคโอเคဟုတ်ပါဘူးဟုတ်ပါဘူးရမယ်ရမယ်ဒီပြအမီရလာပြီဗျာလာပြီလာပြီยกเสียใจเหรอเหี้ยมันนี่น่ะหล่อแล้วโหบะโดฮะไดมินนี่อ่ะยกอยู่มาเมียมึงสายคุยดิชินน่ะยกโอ้ยงาคุยเนี่ยอากูอ่ะดิไดมินไม่รู้แต่กูดิกองนี่กูต้องจ้วงเนี่ยอ๋องาไดมินรู้แต่บ่เลยเอ๊ะนี่ล่ะกูตีบ่ห่าเมียมึงเจอกันมามานี่ๆมาล่ะยกมึงไว้ต่อมา
哎，哥们，过来来。过来了吗，龙哥？没别的，就聊那了嘛。看人家第一样，来呢。嗯。俺们娃没下来，哥俺们老妹妹没有娃，我因为阿贝了。哎，俺们没奶了都，到凶了都，到哥。哦，奶奶到凶了都。哎呀哎呀，阿婆来来给我。没下来娃，哥，老你都不老那么，你那条我来接来。喏，没嘛嘛，哎，你老外贝了么？喏，你来你呀，俺你个伢哦，上来就不露你阿妈红不丢。哎，你老他外贝了么？老没下来，一个月没阿子来给我。李斌。哎。老阿姨。爬到挂面了，爬到。你那个大伯没包来个吧？十里里外桥里。哦，十里。哎，妈的，讲老毛。你太没道理呀！呀嘞，俺还不如到达。哎，十里里外桥。昨天去的，没来的。嗯。呀，来嘛。行。哎，来。哦。哎，我们这里呀啦，我们没嘛，工作外开那来。嗯。哟。น้องไอ้หลังงานตัวเว็บยาวมาทีนี้เราทำไรดอกน้องมาไอ้เลยมาไรเนี่ยบอกวะเดี๋ยวจะไหนมึงเด็กแกมาลูกเฮ้ยเราอ๋อเมียเลยดูกะคออะไรมาเลยมาลุลุเลยไปจ้าชิงเลยไม่ใช่มาบุล่ะโอ้เงี้ยจริงเหรอไม่ว่างานแรงคนเลยกันไม่กู้ตัวยาวฐานะยาวงานตั้งไว้เด็ดตบเลยโอ้ยไม่ไม่ไม่ได้ตั้งสูโอ้เมียรู้ในเท่าจีองกว่าทำไมเอ็งยี่จนเนี่ยอันนั้นเราไม่บ่าวอันนั้นไม่ใช่งาเชียงไงดีเด็ดเอ็มยี่ยันงาเชียงตัวเชียงไงบ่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 งาเชียงเลยเอ้ยงาตัวบ่เนาะงาเชียงเลยงาเชียงเลยตัวเชียงอยู่อ่ะเอ้ยตัวเชียงอยู่จ้ะเอ้ยงูเจ้างาเนาะงาอยู่เอ้ยบ่าวบ่าวเลยเชียงเนี่ยส่วนใหญ่จะบ่วยเนี่ยส่วนใหญ่นักท่องเนี่ยเนี่ยใช่ไหมงาตัวของเราเลยเอ้ยตัวเนาะใช่ไหมงาตัวเล็กขนาดขนาดมันก่อนนะกว่าเอ้ยบ่าวตู้ขอพี่งาเชียงอ่ะไม่ด้วยหรือว่างามาใส่อะไรแรงจีเนี่ยไม่ต้องงาอ๋อไม่มีนะน้องเอามีส่วนที่งามไม่รู้ชิลุยังจะจีจีเวชิงลามเลยเวชิงลามเลยจะไปจีละอ๋อไม่ไม่เนี่ยสิจ้ะไปละไอ้ตาตาเราไปดองเฮ้ยเฮ้ยตาเราง่าขอบ้างไม่ติดมันนี่ดิแม่ง่าขอบีครับเข้ามาเนาะง่าปอดิปอดิโอ้ยยังไม่ตาเลยเชี่ยเชี่ยเชี่ยปอดิเชี่ยวันเออตาเนี่ยใช่ไหมล่ะใช่ไหมวะใช่ไหมวะมาเลยใช่ไหมวะเจ้าเราไม่รีบไปเจ้าใช่ไหมยินดีอาลูกโอ้แต่เนี้ยเนี้ยอ๋อแม่เจียละยินดีละสิบีละผมยายชิ้นน้อยแค่ไหนละชิ้นน้อยแค่ไหนละเดี๋ยวแต่นี้ควายหมูผู้ใดมีเยอะแต่ยิ่งกว่าด้วยมาสิเนาะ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 เนี่ยวะชิ้นน้อยแค่ไหนละน่าขอละ哦，见那个，那个完全看你了，没有，俺就见看你了，没人看到他没不理。哦，没看到别人，见了俺记得吧？哎，哦，他记得，好了嘛。我留来阿贝了，大哥。没，我买了没，俺来阿贝用。嗯，嘿嘿嘿。俺到那，俺那来个不，没有俺见龙来个。对吧？没有见，没嘛，特别在那玩的嘛，太阳也太记住了。明天龙来，买不留吧？来不留，留了留着，没打记了喏。哦，过去留下来的留的多。嗯。我们弄那来嘛太累，白不没？俺来嘛不？哦，一百一百一百，来嘛是了。好的啦。哎。哦，是嘞。哦，是嘞，来来来，大宝我。哦。来了，来了，来了。一百嘛嘛是了，来嘛过。来，十来，十来，十来。哎。十来。你不要嘞，高了，等你等你高高了。高呢，没有，你才没来当，俺这当是第一家的。哦，等你等你，过来帮忙。哎。来嘛，你这，哎。高了，俺追到了。嗯。哦，俺要。嗯。你看那表嘛，签了可比别人要好。高呢？嗯。啊。爷爷爷，你妈那台没新的没得啦。喂。没新嘛的？哦，没新嘛的。他没有来过，哪里搞机油的？哪里有？他怎么过？哎，你怎么跑过？他哪来么跑过？哦，那没你的。哎，你啊，你们俺没得收的哩。好的。哦，我嘛是，我哪来么跑？哎，我鸟。喏，你们进来，哎，你来么跑？俺这没啊，不收了，不跑了，对的哩。你搞到没钱来哩，么不收么跑？现在来了跑你呢？喏，没钱来呀？哎，拿没钱嘞？哎，拿没拿没？现在多少没啊嘞？帮你呀，新来了。嗯，写个困难呀，困难呀，多少一呀。
他老了呀，啊，他老了，他老了。对了，他现在到你家，悠悠的过来，你说那样，现在过嘛，没呀，现在好，包括你呀。啊，哎呦，现在快过困难了，别多了，老家也没地了，啊，那配在先把公园里边了，那配在让不老家没地了。啊，要不要你给我摸那里？啊，这边的货不老不老，困难呀，他现困难呀，悠悠啊，悠悠啊，俺呀。 哎，老公别过来了，啊，你要骂得人家老家里了，没地了，阿公干的呀，阿公干的了，行，别别上来，你这个孩，现在可好困的呀，谁知道了俺们地来过，阿公弄不了，好心呀，没办法，我骂我妈的。